मो मुंडे मो मुंडे कि मारियो गोड़ ଭିଡିଓ କଣ କରୁଛ? मो मुंडे कि मारियो ଯେତେବେଳେ ଦେଖିଲେ ଭିଡିଓ କଣ କର? मो मुंडे कि मारियो ଠାକୁରଙ୍କୁ ଡେଇଁ ଭିଡିଓ କରୁଛ? अरे मो मुंडिया कि मारियो मो गोड़ ବିନା ପରମିଶନରେ ଭିଡିଓ କର। मो गोड़ मुंडिया मार ମୁଁ ମାରିବି ତମେ ଚାହିଁଲ मार ନାଇଁ ତମେ କଣ ଦେବତା? नहीं तू जा कहलु भल कलुनी नंदिनी ବନ୍ଦ କର तुम्हें मुंडिया के मारने ବନ୍ଦ କର ତ ଭଲ ଲାଗୁନି ବନ୍ଦ କର। A few moments later. ମୁଁ ଖାଇବି। मुड़ी की नहीं गली मु देबीनी ଛିଣ୍ଡାଉନି କର हां बे ମାରି ପକେଇବି। ତମେ କଣ ପାଇଁ ଖାଇବ? ଆଣିକି ଦେଇଥିଲ ମତେ ତମକୁ କେତେବେଳୁ କହୁଛି ଆଣିକି ଦିଅ सब ଆଣିକି जाग ଦିଅ। मुड़ी की खाई ମୁଁ ତମକୁ କେତେବେଳୁ କହୁଛି ଆଣିକି ଦିଅ ବୋଲି। की आणला ଯିଏ ବି ଆଣୁ की आणला ମୁଁ ମୋ ବୟଫ୍ରେଣ୍ଡ କୁ କହିଥିଲି। चल मु खाई ପାଞ୍ଚ ଲୋକ मो मुड़ी के छड़ी नेलु ନେବି ତମ ମୁଡି କି ତମେ ଆଣିଥିଲ? मु न आइले तू जदी आइलु जदी आइलु तोर को अधिकार नहीं तोर गोटे पैकेट मोर गोटे पैकेट ନା ମୁଁ ବା ତମକୁ କହୁଛି ଘଣ୍ଟେ ହେଲାଣି ମୁଁ ଖାଇବି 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 ମୋ ରାଗରେ ମୁଁ ଆଇଲି ମୁଁ ଯାହା ହାତରେ ଗୋଟେ ପଠେଇବି। मुझे छड़े नहीं जी छड़े जी नहीं ତମେ जी କାଇଁ ଖାଇବ? मु खाइबी अल्प ନା। खाई କିଛି ଭଲ କରୁନ ଯାହା କରୁଛ। तू भी जी भलो कलुनु छड़े नहीं गलु ନାଇଁ ତମେ ଯୋଉ ମୋ କଥା ନ ଶୁଣିକି କିଛି ଭଲ କରୁନ। भलो लगा ଆଉ ମୁଁ ତାଙ୍କ ଭଲ କଥା ହେଲା। କୋଉ କଥାଟା ଶୁଣିବି କି ମତେ କହିବି। हां ठीक अछि ହଉ ମୋ କୁକୁର ଯେତେବେଳେ କହିବ ଯାହା ଖାଇବାକୁ ଆଣେ ठीक ମୁଁ ଆଣିଛି ଆଜି ଗୋଟେ ଖାଇବି କାଲି ଗୋଟେ ଖାଇବି। मु देखे देखी खाइबी ମୋ ପଇସା ଆଣି ତମେ କେମିତି ଖାଇବ? ତମେ ଦେଇଥିଲ ଟଙ୍କାଟା नहीं बोलू बाबा ଦିଟା କଣ देखो रखा सुनी ସବୁ ମୋର ମୁଁ ତମକୁ ଦେବିନି। रखा सुनी ଅନ୍ୟ କାହିଁକି छड़े कहीं नहीं गलु कहीं दीपर जमा खाना पेट खराब हो ମୁଁ ଖାଉଛି ବା छाड़ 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 ଛଡେଇ ନିଅନ୍ତିନି तू छाड़ मु खाऊली मु दीटा खाई नहीं गलु ଖାଦ୍ୟ ଛଡାନ୍ତିନି। मु नेबी मु दी तीन नहीं दे देबी मु कहले नहीं नहीं मु नेबी ठीक है ता ଯାଉଛି र म गोटे पछू नहीं जाए ମୁଁ ତ ନାହିଁ ତମେ ପଛକୁ ନା नहीं कौन हे କୋଉଠି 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 जाने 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 ता बाहरी ଖରାପ କର नहीं र र र ए बाहरी र ସେ ए भाला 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 जेमते लिस्टी बिस्टी बोली बोपा मां ସମସ୍ତେ केजाई लिस्टी बोलितलु ଯେବେ ଫୁଟେଇକି केजाई लिस्टी बोलितला जे